सब थाए चंदन लगे जमी महावीर लगाती देखिया लगे पार्छ कि ना हाँ 3-3टा गार पड़ो धरी बोलती गाड़ी पूजा हल्ले ये विश्वकर्मा पूजा हाँ हाँ तो गाड़ी पूजा नना पूजा नना पूजा करछन्ती ना छो जाइथि जाइथि पकड़ पाई पुरी जे पाई जाइथि काकुरी पाई जाई परे बाबा परे आइलाणी काकुरी पाई जाई कर दे गुनु नना ठाकुर पूजा कर से हेड थई दिए झरना तू काहे नहीं दो या मो सुना को देखंतु हमें सोना को देखंतु हम सोना पूरा ये करछन्ती कांदु ये काना उषाता भितरे एपर सड़ कर दउछि नना को गाड़ी थुआ हैछि हम गाड़ी थुआ हैछि इंदा एका बा संसारी गुनु गाड़ी पर बइचन्ती गुनु गाड़ी पर बइचन्ती हम गुनु गाड़ी पर बइछ न ना मोबाइल गना गेली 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 स्माइल देखियो तो मुंह के देखिए तो आने बेटा ए काना मोड़ी नना पछ दे ठिया हैछन्ती आतरे कने के भॉइस सब तो होती भय सुबह तो मुदा काटी ए उषा रोड जी केन देखे उसा रोड जे पता करियो मो जान ना मो जान से रोड हो तो से से जे चेंज करियो हगोरे सारी मुतरी तू खाली सेन टंगे हाँ सेन टंगे दे तापर मु ताको सेन थाउ मु ताको बंधा बांधी करी से बंधा हो एमितिया जगह रे एटा छुटियारा मोर तू नड़ी आंजु नड़ी हो जा के करियो मोर तू नाही तळे थइदिनी तू ने आरे नड़ी हमर खाली पिटी दो होला छोड़ी दे देबी मु मेसिन बांधवा ने कौन कहूँ मु कौन कहूँ लो झुओ गाड़ी लोक झुओ गाड़ी ता ओ झुओ गाड़ी हम झुओ गाड़ी से पूजा करलेनी निमिटा गाड़ी जाने ता झुओ गाड़ी पूजा जो बसा मो मशीन पाखरे प्लास्टिक हां प्लास्टिक होता गाड़ी तापर मैले मोरी के ता गाड़ी थाली हो दादा छिटो बांधो अछि कोन लुहा तादरे नट बोल्ट अछि ता छिटो ही अछि बांधो झुओ गाड़ी से पूजा कर दो तादरे नट बोल्ट अछि बाड़े दो गाड़ी पूजा आला खाली बाड़े दो कौन कौन ओ खुदर कोने देखो सेपड़े बुले दे मते हां सेपड़े बुले दो ना एक बजे गाऊ ये अछि टे पके दो
ତୁ ଯା ତୋ ଗାଡ଼ି ଉପରେ ବ ଗାଡ଼ି ଉପରେ ବସିଛ। ତାର କି ଗାଡ଼ି ପୂଜା ସେ ଗୋଟେ ଖାଲି ବନ୍ଧା ହେଇଛି ସେ ବଇଛି। ଅନୁ ଆଣିଆ ଲୋକଟା ଗେଲା ସ୍ମାଇଲ ଗେଲା ସ୍ମାଇଲ। ସାର ସେମିତି ପକଉନି ଏମିତି କଣ ପକଉଛୁ? ସାରଟା ସେମିତି ପକଉନ ଚିନ୍ତୁଆ ପକଉନି ସେମିତି ସେମିତି କହୁଛୁ ସେମିତି ଖାଲି ପକେଇଦେ ଏମିତି ଜାଗା ହବନି ଏଇଠି ଏଇଠି ଖାଲି ପକେଇଦେ ଏଇଠି ଉପରୁ ପକେଇଦେ ମୁଁ ବାନ୍ଧିବି ଜିନିଷ ହଁ ଉପରେ ଖାଲି ଓହଳିକି ରହିବ। ହଁ ହଁ କିଛି ଆଉ ହଁ ସୁନ୍ଦର ଗାଟା ସେଇଟା ପଡ଼ିଲେ ସୁନ୍ଦର ଦେଖାଯିବ। ହେଲା କାଟିବା ପାଇଁ ନହେଲେ ମୁଁ ବାନ୍ଧି ଦେଇଛି। ଗୁନୁ ସ୍ମାଇଲ। ମ୍ୟାଡ଼ାମ ଉଠେଇ ଯାଆନ୍ତୁ ସେଠି ଯୋଉ ଭୋଗ କରିଦେଇ ନା କାଟିକି ପକେଇଦବ। ହଁ ସେଥିରେ ପାଣି ବୁଲେଇ ଦିଅ ତ ତା ଡେରି ହେଲାଣି କି? ଚନ୍ଦନ ଲଗେଇଲ ନା କୋଉଠି ଗାଡ଼ି ଲାଗିଛି ଲଗେଇବିନି। ସେ ନନା ନା ତୁ ନନା ନନା ଜାଣିନାହାନ୍ତି ପୂଜା କଲେ କ'ଣ ଲାଗିବ। ଗୋଳେଇବି ଭୋଗଟା କେମିତି କରିବୁ? ଇଏ ତା ବାଗିଆ କହିଲାଣି କାହା ବାଗିଆ କହିବା ନା ପୁଅ ଗୋଳେଇବୁନି ଖାଲି ନନା ହାତ ମାରିବେନି ପୁଣି ଭୋଗ କେମିତି ହବ? କି କଥା ନନା ହାତ ମାରିଲେ ହାତ ମାରିଥିଲି ଉଠେଇକି ସିଟେଇ ନେଇ ସିଟେଇ ସେମିତି ହାତ ପୁଣି ଭୋଗ ପୁଣି କ'ଣ ଭୋଗ ପୁଣି ଥୋଇବେ ନା ନାଇଁ ଗୋଳେଇକି? ସବୁ ଗାଡ଼ି କାଟି କତିରେ ଟିକେ ଟିକେ ପଚାର ଥୋଇଦେବି। ଗେଲା ଗେଲା କିରେ ତୁମ ଗାଡ଼ି ପୂଜା ହଉଛି? ଓଇ ଇଏ କେତେ ଟଙ୍କିଆ? ଘଣ୍ଟି ଘଣ୍ଟି କିଛି ନାହିଁ। ସବୁ ଅଛି ତୁ ଅଧା ଅଧା କାମ କାହିଁ କରୁଛୁ? କ'ଣ କରିବ ସେ ଏକାଟେ କଲା ଆଉ ସେ କହିଲା ମୁଁ ଗାଧେଇକି ତୋତେ ସବୁ ଆଣି ଦେବି ଦେଖିଲା ବେଳକୁ ସେ ଏଇ ଗାଡ଼ି ଏ ମାମୁଁର ନନା ମାମୁଁର ନନା ଆମକୁ ଯାଉ ନନା ଆମ ପାଖରେ ଯାଉନ ନନା ଆପଣଙ୍କ ସାଇକେଲ ପୂଜା ନହେଲେ ଚଳିବ ଆମର ବ୍ରାହ୍ମଣ ତ ବହୁଛି ତୁମେ ପୂଜା ଠିକ କ'ଣ ଅଛି? ଗାଡ଼ି ପୂଜା କରିକି ଯା ମେସିନ୍ ପାଖରେ ଟିକେ ଭୋଗ ଦିଅ। ଏଇ ରହୁନି ଭୋଗ ନେଇକି ଯିବୁ ତୁ କ'ଣ ପଳେଇବୁ ମୁଁ ଆଉ ମୁଁ ଆଉ ଥରେ ପହଞ୍ଚିବି। ସେ ତାର ଆସିବ ତାର ଗାଡ଼ି ନେଇକି ଯିବ ସେ ତାର ଆସିବ ତାର ଗାଡ଼ି ନେଇକି ଯିବ କ'ଣ କ'ଣ ଭାବୁଛୁ କ'ଣ ମୋତେ ଆସିବନି ମିଳୁନି ନା ଆଉ ପକେଇବନି ସେତିକି ସେ ସାଡ଼େ ବ୍ଲକ୍ କରିଛି ମୋର ପଡ଼ିଯିବ ଯଦି ମୋ ପାଟି ତିନିଟା କ'ଣ ହେଇଆ ଏଠି ଆଉ ଗୋଟେ ଥୁଆ ହେଇଛି ସେ ହେଉଛି ବଡ଼ ଗାଡ଼ି। ତା ଗାଡ଼ି ତା ଜୋର କର ସେ ବସିକି ଗଲାଇ ନା ତୁ କହୁଛୁ ଧନ ବସିକି ଗଲାଇ ନା ବୁଲୁ ଗାଡ଼ି ତାଙ୍କର ପୂଜା হয় ଦଶହରା ପୂଜା ଦଶହରା ପୂଜା ମେସିନ୍ ପୂଜା ପୂଜା କରିବି ହଉ ଚଢ଼େଇ ଦିଅ ଶାଢ଼ୀ ଦିଅ ଭୋଗ କାଢ଼ି ତାକୁ ଚଢ଼େଇଲେ ଭୋଗ ଉପରେ ଚଢ଼ିଦିଅ ଭୋଗ କାଲି ସେ ଆଉ ଆଉ ଚଢ଼ା ହବ ଚଢ଼ା ଗୋଲିଆ ଆସିବ ଯେଝା ଗାଡ଼ି ଯେଝା ଚଢ଼େଇବ
ପାଇଲା ଦେଇ ବନ୍ଦ କରିଦେଲା।